ཨེ་ཅིག་སངས་རྒྱས་གོ་འཕང་ཐོབ་ཀྱི་སྨོན་ལམ་བཏབ་དགོ་གསུངས་ཤོ་ལོ་ཀ་ནང་ཨི་ཏི་ཧཱ་སི་གི་ད་ཨུ་མར་བང་སྒྲིག་ག་ན་དུ་གེ་སེ་བ་དན་ན་ཕེབས་ཀྱུམ། ཨེ་ཞུ་ཞུ་ཨུ་མར་ཏེ་བང་རྒྱག་རྒྱག་ད་ཕེབས་ཀྱུམ་ཨིནམ་ཤོ། ཨེ་ཅིག་རྒྱལ་བ་བྱམས་པ་ག་ཞུ་ཞུ་ཅིག་ང་དང་གངས་མོ་སེང་གེ་མི་མང་ནང་རྒྱལ་བ་བྱམས་པ་ག་ཞུ་ཞུ་རྒྱག་ཨུ་ཡ་ཨིནམ་ཤོ་ཀ་ནང་གངས་མོ་སེང་ཐུགས་ཁར་གནང་ཤིག་དེ་ཨིན་ངེ་ཞུ་དོ། 不长又长一个人，弄到不长又让。 ད་ཅི་ང་རོ་ཚོ་སྨོན་ལམ་ཆེན་མོ་ཅིག་ད་ཅི་མཇུག་བསྡུས་དབང་གནང་གནངམ་ད་ར་ནེ་སི་ཞུ་རི་ལགས། ད་འོ་ཚོ་ཨ་པ་རྡོ་རྗེ་ནིང་ད་ནུང་འོ་ཚོ་ཉོམ་ལང་ནང་གང་པོ་ད་ཅི་སྨོན་ལམ་ཆེན་མོ་དཀྱིལ་འཁོར་ཅིག་བསམ་པ་ལེའུ་ནོར་གནང་ཅིན་ལེའུ་ར་ནེ་སི་ཞུ་རི། ད་ཕིས་ཀ་ངེ་ཡ་ཕིས་ཀ་ཟུ་ཅིག་ད་མི་ཐི་ལུ་ནེ་ལུ་ཐི་སི་ད་ངེ་ཡ་བསམ་པ་ཐི་ཉོར་དགོས་ཏི་ནེ་གསུངས་སེ་ཅིན་འོ་ཚོ་ད་དཀྱིལ་འཁོར་ཅིག་ད་མཆོད་པ་ཐི་ཕུལ་ཏི་ནེ་སི་ར་སུ་ན་འོ་ནེ་སི་ཅིན་འོ་ཅིག་ད་ངའི་ཚིག་ཆོ་མ་ཐི་ནེ་ན་ཡ་སྐད་རྣམ་དག་ཐི་མུན་ད་སྐད་ལ་མ་ད་ཚིག་ལ་ད་ནེ་སི་ཚིག་དང་ས་དོང་སོ་ནེ་སི་ནའུ་ལགས། འོ་ཅེ་ཅེ་ཨིར་བ་སི་ད་ནུང་ད་ཙུ་ཐི་ངར་ལང་ག་ན་ཅིག་རྒྱབ་སྐྱོར་ཐི་གནང་པེ་ནེ་སི་གོམ་མོ་ཚོམ་ས་ནེ་སི་འོ་ཅེ་ཞུ་རི་ལགས། ལགས་ད་ངའི་འགོ་བཙུགས་ཐོང་ཏེ་འོ་ལགས། ཕུ་ཅི་ཕུ་ནི་འཛོམས་ས་ལ། ཕུ་འདི་གངས་རི་གི་དཀར་པོ་དུང་ཧེ་ཚང་ཧེ་ཇ་ཀྲུང་ལ་ཤེ། ལ་པེ་རི་ཏེ། ས་ཡ་ས་པ་ཡ་ཡ་ཨེ་ལ་ཆེ་པ་ཤེ། ཨེ་ཡ་ན་ཨེ་སོ་པ་མ་བུམ་ཡེ་ཨེ་ལ་ངོ་རུ་བོ་ཨེ། ཨེ་ལ་གང་ཞིང་ཨེ་སོ། སི་རེ་གི་ལ་གང་ལ་ན་ལ་སི་རེ་གི་ལ་གང་ལ་ན་ལ་ལ་མ་ས་པ་ཤོ་ཡེ་སོ།